ଆମର ହଉଛି କେନ୍ଦୁଗୁଡ଼ା ଆଜ୍ଞା। କେନ୍ଦୁଗୁଡ଼ା? ଆଜ୍ଞା। କୋଉଠି ଯାଇଥିଲୁ ବାବୁ? କାମ ଯାଇଥିଲି ଆଜ୍ଞା। କୋଉଠି? ବେଙ୍ଗଲୋର ଯାଇଥିଲି। ହେଲେ? L&T କାମରେ ଯାଇଥିଲି, ଆମକୁ ବିକି ଦେଇଥିଲେ ବୋଧେ, ବାଡ଼ା ବୁଡ଼ି କରିକିନା ହାତ ଫାତ ସବୁ ବାଡ଼ଉଛନ୍ତି, ଆଉ ଘରେ ଯିବା ପାଇଁ ଛାଡୁନାହାନ୍ତି। ହ୍ୟାଲୋ, ହାଏ, ନମସ୍କାର। ଆମର କୋରାପୁଟିଆ ଭାଇ ଏଣ୍ଡ ଭଉଣୀ ମାନକେ ସବୁକେ ମୋର୍ ତରଫରୁ ନମସ୍କାର। ତ ଆଜି ଆରି ଗୋଟେ ଭିଡିଓ ନେଇକିନା ଆନଲୁ ଅଛି ଭାଇମନ। ତ ଆମର କୋରାପୁଟ ଜିଲ୍ଲା ଲୋକର କେତେ ଲୋକ ଏମିତି କାମ ଧନ୍ଦା ମାନେ ବାହାରେ ଗଲେନି, କେରଳ ଫେରଳ, ତ ବେଙ୍ଗଲୋର ଫେଙ୍ଗଲୋର ବାଟେ ଗଲେନି, ତ କାମ କରିବା ପାଇଁ ଗଲେନି, ତ ବହୁତ ପଇସା ମିଲସି ବୋଲିକିନା ଗଲେନି। ଏଟା ତାଙ୍କର ପାଇଁ ଭିଡିଓ। ଭିଡିଓ ତାଙ୍କର ଲୋକ ଯେମିତି ହେଲେ ସେୟାର କରବାର ଅଛି। ଗାଏଁ ତ କାମ ଧନ୍ଦା ମାନେ ମିଲଲାନି, ସେମାନେ କରି ନା ପାରଲେ, ଲାଜ ହେଇକିନା ତମ କେରଳ ଗଲାସନି, ଲାଷ୍ଟକେ ପଇସା ଦେ ନାଇଁ, ଇଏ ଦେ ନାଇଁ, ସିଏ ଦେ ନାଇଁ ବୋଲଲାସନି। ତ ଆଜି ଗୋଟେ ରିସେଣ୍ଟଲି 2 ଦିନ ହେଲାନି ଭାଇରାଲ ହେଇଗଲା ଅଛି ଭିଡିଓ। ତ ଏମିତି କାମ ଫାମ କରବା ବାହାରେ ନା ଯା, ନିଜର ଗାଏଁ ଏକା କାମ କର। ନିଜର ଗାଏଁ ମିଶ ତ କାମ ଫାମ ମିଲଲାନି ନା, ନା ମିଲଲେ ମିଶ ଗୋଟେ ଅଲଗା କଥା। ତମେ କାମ କରି ନା କରି ପାରିକିନା ଗାଣ୍ଡିଆ ହେଇକିନା ତମେ ବାହାରେ କାମ ଗଲାସନି, ଆଉ ଲାଷ୍ଟକେ ମାରିଦେଲା ଭାଇ, ଘୋଡ଼ା ଚପି ଦେଲା, ଡାବୁ ଦେଲା ନାଇଁ ବୋଲେ ଏଟା ଗୋଟେ ଭଲ ଜିନିଷ କି? ଆଉ ଲାଷ୍ଟକେ ଆଇବା ଯିବା ଲୋକ ବେଶୀ ହଇରାଣ ହେଇଗଲେନି।